ትንቢተ አሞጽ ነቢይ ምዕራፍ 9። ርኢክዎ ለእግዚአብሔር እንዘ ይቀውም ዲበ ምሥዋዕ ወይቤለኒ ዝብጥ አዕማደ ጽጌያት ወያድለቀልቁ ዴድያት እስመ እቀትሎሙ በኲናት ለእለ ተርፉ ወእመትሮሙ አርእስቲሆሙ ወአልቦ ዘያመስጥ እምእለ ተርፉ ወአልቦ ዘይድኅን እምኔሆሙ። እመኒ ተወርዉ ውስተ ቀላይ እምህየኒ እዴየ ታወፅኦሙ ወእመኒ ዐርጉ ውስተ ሰማይ እምህየኒ አጸድፎሙ ወእመኒ ተኀብኡ ውስተ ርእሰ ቀርሜሎስ በህየኒ አኀሥሦሙ ወአወፅኦሙ። እመኒ ተሰጥሙ ውስተ ቀላየ ባሕር እምቅድመ አዕይንትየ በህየኒ እኤዝዞ ለከይሲ ወይቀልጶሙ። ወእመኒ ፄወውዎሙ ፀሮሙ እምቅድመ አዕይንትየ በህየኒ እኤዝዛ ለኲናት ወትቀትሎሙ። ወአወትር አዕይንትየ ላዕሌሆሙ በእኩይ ወአኮ በሠናይ። ወይቤ እግዚአብሔር አምላክ ዘኵሎ ይመልክ ዘይገሥሣ ለኵላ ምድር ወያንቀለቅላ ወይላሕዉ ኵሎሙ እለ ይነብርዋ። ወይውሕዝ ከመ ፈለግ ቀትል ወይወርድ ከመ ፈለገ ግብፅ። ዘየሐንጽ ውስተ ሰማይ ጽርሖ ወይሣርር ውስተ ምድር ትእዛዞ ዘይጼውዖ ለማየ ባሕር ወይክዕዎ ውስተ ገጻ ለምድር። እግዚአብሔር ዘኵሎ ይመልክ ስሙ። አኮ ከመ ደቂቀ ኢትዮጵያ አንትሙ በኀቤየ ደቂቀ እስራኤል ይቤ እግዚአብሔር ዘኵሎ ይመልክ ስሙ። አኮኑ እስራኤል ዘአውፃእኩክሙ እምከላውዴዎን ወእምካራን ወእምግብፅ ወእምኢሎፍሊ። ናሁ አዕይንቲሁ ለእግዚአብሔር ላዕለ መንግሥተ ኃጥኣን ወእስዕራ እምገጸ ምድር ወባሕቱ ለግሙራ አኮ ዘአጠፍኣ ለቤተ እስራኤል ይቤ እግዚአብሔር። እስመ ናሁ አነ እኤዝዝ ወእዘርዎሙ ለቤተ እስራኤል ወውስተ ኵሉ አሕዛብ ይመውቱ በኲናት ኃጥኣን። ሕዝብየ እለ ይብሉ ኢትበጽሐነ ወኢትረክበነ እኪት ይእተ አሚረ አሐንጻ ለቤተ ዳዊት እንተ ወድቀት ወአነሥኣ ወእነድቅ መዝበራ ከመ አመ መዋዕለ ዓለም ከመ ይኅሥሥዎ እለ ተርፉ ሰብእ ወኵሎሙ ሕዝብ እለ ዲቤሆሙ ተሰምየ ስምየ ይቤ እግዚአብሔር ዘገብረ ዘንተ። ናሁ መዋዕል ይመጽእ ይቤ እግዚአብሔር ወየኀብር ቀስም ምስለ ማእረር ወይትረከብ ዘር ምስለ ሰዊት ወያንጸፈጽፍ መዓር እምአድባር ወያሕመለምል አውግር። ወእመይጥ ፄዋ ሕዝብየ እስራኤል ወየሐንጹ አህጉረ ዘማሰና ወይነብሩ። ይተክሉ ወይነ ወይሰትዩ ወይኖሙ ወይተክሉ አዕጻዳተ አቅማሕ ወይበልዑ ፍሬሁ። ወእተክሎሙ ውስተ ምድሮሙ ወአልቦ ዘያወፅኦሙ እንከ እምድሮሙ እንተ ወሀብክዎሙ አነ ይቤ እግዚአብሔር አምላክ ዘኵሎ ይመልክ ስሙ። ተፈጸመ ትንቢተ አሞጽ ነቢይ። ወስብሐት ለእግዚአብሔር ለዓለመ ዓለም አሜን። አነሳስቶ ላስጀመረን አስጀምሮ ላስፈጸመን ለልዑል እግዚአብሔር ክብር ምስጋና ይግባው፣ አሜን።